መርሐብኩም ሓይሳም ወሓይሳት መተቅብለት ቴሌቪዝዮን ኤርትርያ፣ ፍንቱይ በርናምጅ ቴራብ። እትሊ በርናምጅና ወበርናምጅኩም ዮም ሐዲስ ጋሻይ እንደ ጸበጥና ማጻምኩም ህሌና። ናይ ዮም ምዕል ጋሻይና ሻብ እብራሂም ዐብዱ፣ ጌምያይ ቃኑን ዲብ ውዛረት ካርጅየት ቱ። ህቱ ዎሮ ምና ዲባ ሐልፈ ሳምን፣ ሳምን ቃኑን እብ ውዛረት ዐድል ለዳላ ዲቡ ወረገት ለአዳለው ሸባብ ወለዐለው። መርሐብካ ሻብ እብራሂም። እንተ ወረገትካ ዲብ ኤረትርያ አው ድድ ኤረትርያ ለትቀረረ መንዕ ዲቡ ለረከዘት እብ ዕስ ናይ እድንያ ቃኑን እንደ ትብል ሻቅ ዐልካ። እሊ ኩሉ መንዕ እሊ እግል ሚ ቱ ዲብ ኤረትርያ ልትፈረድ ለሀላ? እግል ቃኑን ክል ዶለት የኔ ሕገ እንደ ወዴካ ለልትፈረድ ቱ። መበገሲ ናይ እሊ ኩሉ እሊ ሚ ዐለ አው ከአፎ ቱ እግል ኒበል እንቀድር? መርሐባ አሕመድ ጅምዕ፣ ከፎ አምሴከ። ግላ ገበት ግሌ ዐዙመት እግል ሐምደኩም እፈቴ። አሳስ ናይ እሊ መንዕ እሊ ወመባግስ ናዩ ረኤና ምን ገብእ፣ እግል ረዩም ወቅት ለትከደመ እግሉ ቱ። ረዩም ወቅት እምብል እንደ ህሌና፣ ሐቆላ ድድ ስያደት ኤረትርያ ለተዐለነ ሐርብ ናይ ሕዱድ፣ እብ መሰምስ ናይ ሕዱድ ለተዐለነ ሐርብ፣ ምስሉ እንደ ጻበጠ ሐቆሃ እግል ኤረትርያ እብ ከፎ ከይፍየት ምና ዲብ ውጽዔ እንደ አቴካ ነፍሳ ከምሰል ኢትቀድር፣ ምን ማሕበራይ እድንያ ምኑ ከማን እግል ኤረትርያ እንደ ዐዘልካሃ በይና ከም ፍንቲት እግል ትትርኤ ብዙሕ ልሸቀ ዲቡ አጀንደት ቱ በህለት ቱ። እዘ ክእነ እምብል ህሌና እለ አጀንደት እሊ ላኪን፣ ምን አፍሪቀ እግል ልትበገስ ሰበት ዐለት እግሉ፣ ወብአሳስ ሄኒ ምን ቀርን አፍሪቀ እግል ልትበገስ ሰበት ዐለት እግሉ፣ ናይ እለ አጀንደት እለ መስኡልየት ኢጋድ ነስአየ በህለት ቱ። ኤረትርያ እትሊ ወቅት እሊ ዲብ ኢጋድ ዕዶ ዐለት። ዲብ እሊ ወቅት እሊ ኢጋድ እንዴ ለአፍገረቱ ቀራር ዲብ ብሰበት ናይ ዲብ ናይ ሶማል ክልቀት ለዐለት ሓለት ናይ መስኩበት፣ ዲባ ተደኩል እግል ልግባእ ለጠልብ ቀራር እሊ ተደኩል እሊ ህኒ እብ ገበይ ናይ መነዘመት ምጅልስ አምን ናይ እግል ልግባእ ሰበት ዐለት እግሉ፣ እሊ ቀራር እንደ ሓለፈት አስክ መጅልስ አምን እግል ምስዳር ልንሳ ጠልበት በህለት ቱ። መጅልስ አምን ህኒ እባ ሚሳቁ ለልሀይቡ ቱ፣ ቃኑንያ ገበይ ወይ ከ ሒለት እት ረአስ ሶማል ዲብ ለዐላ ኢመስኩበት ተደክል እግል ልግባእ ለልአጅዝ 1725 ልትበህል ቀራር ሓለፈ በህለት ቱ። እሊ ዲብ ዮም 6 ዲሰምበር 2006 ቱ። እሊ ቀራር እሊ እንደ ሓለፈ፣ እሊ ቀራር እሊ ሄኒ እግል ድወል ኢጋድ ኦሮ ንዙም ዴሽ እንደ ከምከመያ እግል ዲብ ሶማል እተያ። ናይ እሊ ሕሻል ናይ እሊ መትነዛም እለ ነስአት ሄኒ ኢትዮጵያ ተ ዲበ ወቅት ለህይ በህለት። አሻን ክደ ዴሽ ናይ ኢትዮጵያ ዲብ ሶማልያ አተ። ኤረትርያ ዲብ እሊ መብጠር እሊ፣ ዲብ እሊ ወቅት እሊ፣ ምሽክለት ናይ ሶማልያ እግል ሸዐብ ሶማልያ ወእግል ሕኩመት ሶማልያ ኖሶም እግል ልፍትሕዋ ለወጅብ ምሽክለት ተ። ተደኩል ናይ ብዕድ ድወል ለጠልብ ምሽክለት ኢኮኒ። አሻን ክደ ለተደክል ናይ ኢትዮጵያ እግሉ ኤረትርያ ትቃወመቱ በህለት ቱ። ወብሊ ሄኒ፣ ብዙሕ ጀርቤ እግል እሊ እግል ተአብጥር ሐቆ ወዴት፣ እሊ ጀርቤ ሐቆ ኢሰምዐ ምን ኢጋድ ዕድውያታ አስሐበት በህለት ቱ። አይወ። እሊ ዘ ናይ ኢጋድ፣ እብ ገበይ ኢጋድ ለገብአ ቱ። ካልእ ገበይ እንደ ህሌና ሐቆሁ ደግሽ ናይ ሕዱድ ምስል ጅቡቲ ገብአ በህለት። እሊ ሄኒ ዲብ ሰነት 2008፣ እሊ ደግሽ እሊመ እዘ ግላ ቀደም ለገብእ ለዐለ መሰምስ ካልእ ገበይ ወሰከ ዲቡ በህለት። አይወ። ከእብሊ መሰምስ እሊ፣ እሊ ደግሽ እሊመ እብ ገበይ ኢጋድ እንደ ገብአ፣ እንደ ወዳ፣ ኢጋድ ቀራር ከም ተፈግር ዲቡ ወዜመ እስክ መጅልስ አምን ከም ለሐልፍ ሸቃ እግሉ፣ ወየህን ገበይ ፈትሐ እግሉ በህለት። መጅልስ አምን እግል እሊ ጠለብ ናይ ኢጋድ ዲብ እዘ ወቅት እንርእዮ እንተሌና፣ ኢጋድ እሊ እጅትማዕ ለወዴት ዲቡ ዮም 30 ሸህር 6 ናይ 2009 ቱ። አይወ። ዲብ እሊ እጅትማዕ እሊ ኢጋድ ቀራር ሓለፈት፣ ተደኩል ዲብ እሊ ደግሽ ናይ ሕዱድ ጋብእ ለህላ እብ ገበይ ምጅልስ አምን እንደ ትረአ ወምጅልስ አምን ቀራር እግል አፍግር ዲቡ ወምስዳር እግል ልንሰእ ለጠልብ ቀራር አፍገረት። ከምሳሌሁመ ዲብ ሸህር 7 ምን ዮም 1 እስክ ዮም ሰብዕ ለዐላ 13ይ ደውረት ናይ እትሓድ አፍሪቃ ዲብ ሊብያ ገብአ በህለት። እሊ እትሓድ እሊመ እዘ ዲብ ሊብያ ናዩ እግላ ናይ ኢጋድ ለመስል ቀራር አፍገረ ዲበ መከለሲላ እጅትማዑ በህለት። እሊ ክልኢቱ ቀራር ወላ ጽበጡ ረኤናሁ ምን ገብእ ወላ መክቱብ ናይላ ጽበጥ ናይ ክልኢቱ ናይ ኢጋድ ምን ገብእ ወናይ እትሓድ አፍሪቃ ለጽበጥ ሐቲ ቱ። ኤሪትርያ ዲብ ቀር አፍሪቃ ወዲብ መሰአለት ናይ ሶማል እብ ካስ ተደኩል ወዴ ህሌት ወእግል ብዕዳም እግል መነዘማት ናይ አልሸባብ ሰዴ ህሌት ለልብል መሰምስ። ኢርሃብይን መነዘማት ለልብሉ። እግሉ ሰዴ ህሌት ለልብል መሰምስ ወደ በህለት። እሊ እዜ ዲብ ሸር ሰቦዕ እሊ ቀራር እለ ሐቆ ሐልፋ እሊ ከምሳለ በዲር እንርእዮ ለዐልና እዜ ለመሰልሰል ናይ ኦሮቱ ገበይ አስክ ምጅልስ አምን ፍትሐቶ። ምጅልስ አምን ክልኢቱ እብ ኢጋድ ለቀርበ ቀራር ናይ ሸር ስስ ወእብ እትሓድ አፍሪቀ ለቀርበ ቀራር ናይ ሸር ሰቦዕ እንደ ትከበተ ዲብ ሸር 12 ዮም 23 ዲሰምበር 2009 ድድ ኤሪትርያ መነዕ ፈርደ በህለት። ቀደም 10 ሰነት ማለ በህለት፣ እብ ዕለት ማለ ለዐለ እብ ዕለት ማለ ለዐለት በህለት። ግሩም ሐብሬ ሀብካና። እብ ቀፎ ገበይቱ እሊ ተማሲል እሊ ለትሸቃ እት ኤረትርያ ለትፈረደ መኔዕ እብ ዓመት እት ከም እግል ንክፈሎ እንቀድር? መኔዕ ለልትበህል ዲበ ወረቀት ናይካ ዲብ ክፉል ህሌካ መጃላቱ እት ከም እግል ንክፈሎ እንቀድር? እት ኤረትርያ ለትፈረደ መኔዕ ኦሮ እሊ ዘቀ እብ መሰልሰል ለርኤናሁ ዲብ ሰነት 2009 እብ ምጅልስ አምን እት ረአስ ኤረትርያ ለትፈረደ ቱ በህለት ቱ። እሊ ዜ ኖሱ ብዙሕ መራሕል ብዲቡ፣ አስክ እት ሰነት 2018 እግል ልትረፈዕ ቀራር ለነስአ ዲቡ፣ እግል ሕዱድ 11 ሰነት ለገብእ እት ረአስ ኤረትርያ ጸንሐ በህለት ቱ። እሊ ዜ ዎሮ ምና አጅናሰ መኔዕ ቱ። ለካልኣይ መኔዕ ሄኒ ድወል በበነን ለነስአሁ መኔዕ ወይ ናይ በይነን ቀራር እንደ ነስአያ ለነስአሁ መኔዕ ቱ። እሊ ህዬ ከም ተጃርብ እብ ክሱስ እዜ ዲብ 2021 እንርእዮ ለህሌና ወቀደም ዜማ ከም ኦሮ ንዛም ናይ አትፋርሆት ለልትነፍዓቡ ለዐለያ ድወል ቱ በህለት ቱ። ደሐን ለጽበጥ ናዩ እብ ሐቴ እግል ንርአዮ ቱ። እግል ንርአዮ ቱ። አዜ እብ ምጅልስ አምን ለገብአ መኔዕ ምን ሰነት 2009 ክመ እሉ ቤልካና፣ ወሐር ከም ዶለት ሄኒ ወዲብ ሚ ለረከዘ ዐለ? ዲበ ቀራራት ዶል ነአቴ፣ 2009 ኤረትርያ ሐቴ ምና ሰላም ወመስኩበት ቀር አፍሪቅያ ለለሐምርጋ፣ ዲብ ቀር አፍሪቅያ ሰላም እግል ኢተህሌ ለትከድም ደውለት እንዴ ቤልካ አሸይጠኖት አው ህዬ ክም እኪት፣ ክም ሐቴ ጀሪመት ለትወዴ አትካፍኦት። አትካፍኦት ለናስአታ። ሚ መስል ዲቡ ግኔቴ፣ ዲበ ናይ 2009 ለነስአ ቀራር? ለመኔዕ ናይ መጅልስ አምን፣ ናይ መነዘመት መጅልስ ቅራን፣ ለአወላይ እሊ ናይ ዮም 23 ዲሰምበር ናይ 2009 ለቤልናሁ፣ እብ ዕልብ 1907 ለልትአመር፣ ዲብ ረአስ ኤረትርያ መኔዕ እግል ልግበእ ለቀረረ፣ ለፈግረ ቀራር ቱ በህለት። እሊ ቀራር እሊ ሰበብ ናይለ መኔዕ ዲብ ሚ እንደ አተንከባቱ እሊ መኔዕ እሊ እግል ልትነሰእ፣ ከምሳል ለቤልካሁ ኤረትርያ ሰላም ወመስኩበት ናይ ቀር አፍሪቃ ተሐምርግ ከም ህሌት፣ ምነ አግደ አስባብ ላኪን ዲበ ቀራር ሽርሓም ለዐለው ሐቴ እት ሶማል ቅሩር ለዐለ ቀደም እለ ናይ አስልሐት አትረቦት ናይ ጽዋር እንደ ኬደት እግል መነዘመት አሸባብ ናይ ስያሰት ወዐስከርየት ሰዳይት ተህይብ ህሌት ለልብል ሐተ ምነ አስባብ ዐለት። ካልኣይት፣ እሊ እት መእተይት እንክፋም ለዐልነ ምስል ጅቡቲ ለሳደፈ ናይ ሕዱድ ደግሽ፣ እሊመ እግል እሊ መሻክል ናይለ ሕዱድ እብ ገበይ እግል ትፍትሖ፣ ያ ሄን እብ ሰላም እግል ትባልሖ ኢቀድረት ለልብል ምነ ካልኣይ አስባብ ዐለ በህለት ቱ። ጽበጥ ናይለ ቀራር እንረአ ህሌነ፣ እት ረአስ ሕኩመት ኤረትርያ ወላ አግደ መአሰሳት ናይ ሕኩመት ኤረትርያ፣ ሜርሐት ናይ ሕኩመት ኤረትርያ ለረከዘ። እሊ እዘ ዲብ መአሰሳት እምብሎ ህሌነ፣ መኔዕ ናይ ማል፣ መኔዕ ናይ ተምዊል፣ መኔዕ ናይ ዝቤ ናይ ዐፍሽ ለጠሉበ ሓጀት። ለጠሉበ ሓጀት። ከምሰልሁመ መኔዕ ናይ አስለሐት፣ መኔዕ ናይ ሰፈር ናይ እሎም ውቁላም ሰብ ሰልጠት ለቤልናሆም፣ እሊ ለመስል ዐለ ለጽበጥ ናይ ቀራር በህለት። እሊ እዜ ናይላ ሰነት 2009 ለፈግረ ቀራር ቱ። አይወ። እዜ ዲብ እላ አግደ ዶር ለዐለ እግሎም እብ ለጀነት መራቀበት ሶማልያ ለተአምሮ ለዐለው ቀደም እዜ፣ ሐሬ ሐቆ እሊ ቀራር እሊ ሄኒ መስኡልየት እንደ ትወሰከቶም ለጅነት መራቀበት ኤረትርያ ወሶማልያ እንደ ትበህለው ሰመው በህለት። እለ ለጅነት እላ እዜ ምነት ፈናታ ናይ ሐብሬ፣ ምን ኢንተርኔት ልግባእ፣ ምን ድወል ግዋሬና ልግባእ፣ ምነት ፈናታ ሐብሬ ለአክቦ፣ ወለ ሐብሬ እሊ ከም ተቅሪር እንደ ገብአ ዲብ መነዘመት ምጅልስ ቅራን ቀርብ በህለት። ወካሰን ዲበ መኔዕ ለቀረረት መነዘመት በህለት። ምጅልስ አምን ዲብ ምጅልስ አምን ቀርብ። ምጅልስ አምን እሊ ቀራራት እሊ፣ እሊ ተቅሪር እንደ ሰምዐ ሄኒ፣ እበ 1907 ለቤናሁ ሄኒ፣ ለመኔዕ ናይ ኤረትርያ እብ ሰነት ሰነት እንደ ልትቀየም እግል ሊጊስ ከምሰልቱ እተ ቀራር ለአወላይ እሹር ዐለ። እሊ ሄኒ ከም ዎሮ ገበይ ናይ ተቅይም ነስኡ በህለት ቱ። እሊ ሌጠ እንዴ ገብእ እዘ ለመኔዕ፣ እሊ ተቅይም ገብእ እንደ ሀላ ምን ጀዲድ ዲብ ሰነት 2011 ቀራር ጀዲድ ከም ልትነሰእ ገብአ። እሊ ሄኒ እብ ዕልብ 2023 ለትአመር ናይ ዮም 5 ዲሰምበር 2011 ቱ በህለት። እሊ ሄኒ ዲብ ረአስ ኤረትርያ ወሰክ ናይ ቀራር ለነስእ መኔዕ ጀዲድ ቱ በህለት። ምስለ ናይ 2009 እሊ ዘሄ ምን ጀዲድ ልትወሰክ ሀላ። ሰበብ ናይ እሊ መኔዕ እሊ እንርእዮ እንደ ህሌነ፣ እሊመ ምስለ ለቤልኮካት ለጅነት መራቀበት ለተአፈግሩ ተቃሪር እንደ ጻበጠ፣ ኤረትርያ ዲብ ቀደም እለ ፋግር ድረአሰ እለ 1907 ለቤናሁ እግሉ ይአሕተረመት። ካልእ ምን እተይ ናይ መዓድን ለትረክቡ ወኤረትርይን ዲብ ካርጅ ለደፍዖ ደራይብ ዲብ መወሎት ናይ ሰላም ወይ መስኩበት ናይ ቀር አፍሪቃ ተውዕሎ ህሌት ለልብል ሰበብ እንደ ትነፍዐው ቱ እሊ ቀራር እለ ወሰከው በህለት። ጽበጥ ናይለ ቀራር ሄኒ ኩሉ ጀሜዕ ናይ ደራይብ ለኤረትርይን ዲብ ካርጅ ደፍዖ ለህለው ድወል ለኤረትርይን ለነብሮ ዲበን ድወል እግል እሊ እግል አብጥራሁ። ካልእ እግል ተምዊል ወእስትስማር ናይላ መጃል ተዕዲን ወመዓድን እግል ልግባእ፣ እግል ልብጠር። ብዕዳት ድወል ልግባእ፣ ብኑክ ልግባእ፣ አሽኻስ ልግብኡ እግል እሊ፣ ዲብ እሊ መጃል እሊ እግል ርዝቆም እግል እስትስማር ኢልውደው ወለትፈናተ ብዕድ አስባብ ለከልቅ በህለት ቱ። እዜ እንርእዮ እንደ ህሌና፣ እዜ ለመሰምስ እሊ ሒለት ናይ እቅትሳድ ናይለ ደውለት እግል ትቅተል ለገብእ ወድዕፍ ዲበ እቅትሳድ እግል ልክለቅ እንደ ትበህለ ለገብአ ዎሮ ምን አስባብ ቱ በህለት። ተራይ እግል ትግበእ ናዮም በህለት ቱ። እሊ መኔዕ ለእምበል ለገብአ ልግባእ ደሊል ዲበ ለልትረፈዕ ትፈረደ። ለጋ ልግባእ ደሊል አለቦም ክመ ልትበለ ለከ ምን ኢንተርኔት እንደ ከሬካ፣ ዲበ ናይ ጅቡቲ ክመ ህጉየ ለዐልካ፣ ዲብ ኤረትርያ እንደ ኢመጽአ ዲብ ጅቡቲ እንደ ገአካ ተቅሪር ሌጠ ክትበት፣ ለጋ ልግባእ ደሊል ለአለቡ ለትፈረደት። ወእግል ኢልትረፈዕ ብዞሕ ወክድ አትራየመ። እሊ አትራያም እሊ ሰበቡ ሚ ተ? ምን ተን ለከረዐው ሀለ ዲብ ረአስ ኤረትርያ እግል ልትራየም ዶል ከእግል ልትወሰክ እበ መጽእ ተቃሪር ዋድያ ለዐለያ ሚ አስባብ ዐለ እግሉ? ዲብ ሰነት 2012 እተ ገብአ ተቅይም ለልጅነት መራቀበት ለቤናሃ አይ ደላይል ከም ኢረክበት ዲብ ተቅሪር ናያ ክል አድሕድ ሻርሐት ዐለት። ንስዕ ለተቅሪር እሊ ወተቅይም ናይለ መጅልስ ጋብእ እንደ ሀላ፣ ዲብ ሰነት 2012 ምን ጀዲድ እብ ዕልብ 2060 ለልትአመር፣ እግላ ቀደም እዘ ፍሩድ ለዐለ መኔዕ ለልአትራይም ምን ጀዲድ ቀራር ጀዲድ ወሰከ በህለት። ሰበብ ናይ እሊ መኔዕ እሊ ሄኒ እግለ ቀደም እለ ፋግር ለዐለ ቀራራት ናይ 2011፣ ናይ 2009 ኤረትርያ ይአሕተረመቱ ወእግሉ ይሐሸመት፣ እግለ ቀረረ መኔዕ ይሐሸመት እንደ ትበህለ እሊ ሰበብ እሊ ቱ እቡ ለመኔዕ እግል ልትፈረድ ካልእ ዶል እግል ልትራየም በህለት። እዜ እሊ አትራያም እሊ እዜ ዝያደ ከምሳል ለእተ መእተይ ለሸረሕናሁ ምነ መበገሲ ለእተ መበገሲመ ለርኤናሁ ብዙሕ ለትፈናተ አስባብ ዐለ እግሉ በህለት። እዜ ዲብ ሰነት 2014 ኩለን ለዕድውየት ናይለ መጅልስ አምን ዕዱ ለገብአየ ድወል፣ እዘ መጅልስ አምን፣ ዲበ መነዘመት መጅልስ ቅራን 15 ዕዱ ህለው ድወል። ሐምስ ምነን ዳይማም ዕድውየት ለቦም ቱ። ወለ 10 ሄኒ እብ ሰነት ሰነት ያ ሄኒ በዘመን ለመሐደድ እንደ ለትቀየሮ ገይሶ በለት። እዜ ዲብ ሰነት 2014 እለን ኩለን ለተ መጅልስ ለዐለ ዕድውየት ለዐለ እግለን ለዳይም ልግበእ ወለ 10 ለጅነት ሐተ እስባት ከም ኢረክበት። ወእሊ ዲብ ረአስ ኤረትርያ ፋግር ቅሩር ለሀላ መኔዕ እግል ልትረፈዕ ኩሎም፣ ያኒ መብጠር ነስአው። ያ ሄኒ የማም ቀርበ። አይዋ። እሊ የማም እሊ ቀርብ እንተ ሀላ ኩለን ለ14፣ ለአርበዕ ዳይማም ወለ ለብዕዳም ለ10 ምን ወክድ ዲብ ወክድ ልትባደሎ። አይዋ። እግል እሊ ደገፈው እግለ ይማም። አምሪከ ላኪን ሐቅ ናይ ቪቶ፣ እዘ ለሐምስ ለዳይማም ለቤናሆም ሐቅ ቪቶ ቦም። አይ ቀራር ፈግር እንደ ሀላ፣ ሐተ ምነ ሐምስ ላእ ቤለት ምን ገብእ ለቀራር እግል ልሕለፍ ኢቀድር ንበለት። ወህታ መንዓቱ እግል ትምንዑ ትቀድር ወእግል ትሓልፉ ትቀድር እበ ሶት ናይ እበ ቪቶ እምብለ ህሌነ። አሜሪካ ለሐቅ ናይ ቪቶ እንደ ትናፈዐት እግላ እበ ብዕዳም ቃርብ ለዐለ የማም ከምሰል ኢልሓልፍ ወለ መኔዕ ከምሰል ኢትረፈዕ ወዴት። ወዴት ባለቱ። እለ እዜ ዲብ 2014 ለሳደፈ ባለት። ለመኔዕ ዲብ ሰነት 2018 ልትረፈዕ በለት ዲበ ክሩበ ለዐልከ ወረቀት ክምሰል ልትረፈዕ ሻርሕ ህሌከ። ለአስባብ ልቡ ትፈረዳ በኑ ቱ። ወለ ዲበ ረፌዕ ለናይ ለቀርብ አስባብ ምስላ መኔዕ ለልትመሳነ ኢኮኒኒ። እግል ሚ ክእኒ ገብአ? እዚ ለመጅልስ ዲበ 2018 ለወደዩ እጅትማዕ ብዕልብ 2444 ለትትአመር ናይ 2018 እቲ ዮም 14 ኖቨምበር 2018 እት ረአስ ኤሪትርያ ቅሩር ለዐለ መኔዕ እግል ልትረፈዕ እብ ታምም ሶት ቀረረ ማለት። እዘ ለታምም ሶት እብለ ህሌኮ ለምነ ምስለ ናይ 2014 እግል አጻብጠ እንደ ሐዜኮ። አይዋ። እት 2014 እብ መቃወመት ናይ ሐተ ደውለት ከምሰል ኢልትረፈዕ ጋብእ ዐለ። እለ ደውለት ለቆመት ለዐለት ላኪን እዘ ምስለን እንደ ሰማምዐት ህታመ ሶት ናያ እግል ልትረፈዕ ሶት ናያ ሀበት በህለት። እዘ ለአስባብ ለቤልናሁ ቀደም እዘ ለተመአተይ ሻርሓሙ ለዐና ተምዊል ናይ እርሃብ ወለትፈናተ ለሐምረጎት ናይ ሰላም ወመስኩበት ናይ ቀር አፍሪቀ እሊ እዘ ለ2018 እሊ ለመኔዕ ለትረፈዕ እንተ ሀላ፣ ገለ ምነ አስባብ ለበዲር መበገሲ ጋብአም ለዐለው እግለ መኔዕ ዲበ ናይለ ረፌዕ ቀራር ኢሸርሐውኒ። እግል መሰል እዘ እሊ ምን ኤሪትርይን ለደፍዕዎ፣ ዲብ ካርጅ ለደፍዕዎ ደራይብ እግል ተምዊል ናይ እርሃብ ትነፍዕ እብ ህሌት ኤሪትርያ ለልብል ሐተ ምን አስባብ ዐለት። አይወ። እዘ ላኪን ለቀራር ለትረፈዐ እንደ ሀላ ህታ ዲበ እሊ እት መክቱብ ናይለ ቀራር ከም መድሙን ይህሌትኒ። ለናይ እግል ተምዊል ናይ እርሃብ ወአልሸባብ፣ ሰዳይት ናይ አልሸባብ ለትብል ዐለት ሰበብ፣ እግል ኤሪትርያ እግል አልሸባብ ሰደ ከም ዐለት ለለአክድ ሸክ ለአለቡ ደሊል ኢትረከበ ትብል ለቀራር በህለት ተ መክቱብ ናዩ። ካልአይት፣ ምን እተይ መዓድን ልትረከብ ለዐለ እተይ እግል ተምዊል ናይ እርሃብ ልውዕል ከምሰል ይዐለ፣ ልውዕል ከምሰል ዐለ ከማን ደሊል ኢትረከባኒ። ያ ሄኒ ከምሰል ልውዕል ይዐላስ ደሊል ኢትረከበ እንዴ ይገብእ ቀንዓት ታመት ብነ ለልብል ቱ ለመክቱብ ናይላ መድሙን ናይላ እሊ በህለት። ናይላ ወረቀት። ናይላ ለአፍገረው ቀራርሲ፣ እሊ መስል ለመድሙን ናይ በህለት። ዲብ ግራሁ ለመጽእ ሀላ እበን በን ለትንክፍ ለዐልካ እበን በን ለገብእ መኔዕ ቱ። ወዲብ ኤረትርያ ለትቀረራ ክምሰል ለመስል ለመኔዕ ለቀደመ አስባብ ወሀደፍ እለን ድወል እለን ሚ ቱ? እበይን ከሐቴ ደውለት ዲብ ሐድ ብዕደት ስያደተ ለአከደት ደውለት በና መኔዕ እግል ትውዴ፣ ሚ ቱ ለሰበቡ? ወዲበን በን ለገአያ ቀራራት ናይለ መኔዕ ዲብ ኤረትርያ ህዬ ዲብ ሚ ለረከዘ ዐለ? እለን ናይ ድወል በን በን ለነስኦን ቀራር ናይ መኔዕ፣ ከም መርአያ ናይ ሒለት ናየን ከም መሻቀይ ናይ ሲያሰት ካርጅየት ናይለ ልትነፈዓ ቡ፣ ዎሮ ምና መሻቀይ ናይለ ናየን ቱ በህለት። እለ ሄኒ ምና እብ መጅልስ አምን ለልትፈረድ ቀራር ወይ ናይ መኔዕ እሊ እዘ ለደውለት በይነ ነስኡ ሰበት ህሌት፣ ለጽበጥ ናዩ ዲብ መኔዕ ናይ አስለሐት፣ መኔዕ ናይ መአሰሳት ናይ ትጃረት፣ መኔዕ ናይ መአሰሳት ናይ ከደማት፣ መኔዕ ናይ ሰፈር ከምሳል ለእምብሉ ለዐና ለጽበጥ አሕድ መስል። ላኪን ለፍንቲት ናዩ ለህይ ለመነዘመት እንደ እብ እኩብ ለትነስኡ ቱ፣ ላኪን እብ በንበን ንትነሰእ ቱ። እሊ እዘ ረኤና ምን ገብእ ለአሳስ ናዩ ቱ ዝያዳ ለለትሃገ። አሳስ ናዩ እብል እንተ ህሌኮ ዲብ ምን እንደ አተርከዘያ ቱ እሊ ቀራር እሊ ነስአ ህሌነ ቤልና ምን ገብእ ዲበ ናይ ከርስ ቃኑን ናየን ወለ ፖሊሲ ናይ ከርስ ናየን ዲቡ እንደ አተንከበያ ቱ። ለናይ መጅልስ አምን ምስሉ ቅብላቱ ንርእዮ እንደ ህሌነ፣ ለህይ ዲበ ሚሳቅ ናይ መጅልስ አምን፣ መጅልስ አምን ከምሳሉ ቀራር እግል ልንሳእ ሐቅ ቃኑን ቡ በህለት። እሊ እዘ ለፍንቲት ናዩ ቱ። ጽበጥ ናዩ ረኤና ምን ገብእ ብዙሕ ተ ጽበጥ፣ ምስለ ለሀለ ግነ ዘመን እብ ሐት ሐተ እግል ንርአዩ ኢንቀድር፣ ላኪን ለፈግረያ እበይን ለነስአያ ምስዳራት ናይ መኔዕ ሐቴ፣ እትሓድ አውሮፓ እት ዮም 22 ማርስ እት መክተብ አምን ኤሪትርያ ለወደዩ መኔዕ ቱ። ካልኣይት፣ መክተብ ውዛረት ካርጅየት አምሪካ እት እድንያይ ቃኑን ማግኒትስኪ ለልብሉ። ወእሊ ማግኒትስኪ ልበሀል ቃኑን ናዮም ቀደም እለ ሰነት 2012 እግል ሐቴ ጀሀት እግል ልክደም እንደ ትበሀላቱ ለፈግረ። ሐቆሁ ላኪን እብ ቀራር ናይ ርኢስ ከም ዲብ እብ ደረጀት ዐለም ከም ልትፈረድ ገብአ በህለት ቱ። እሊ እግሉ ለመስል ቀራር እዜመ ዲብ እለ እዘ ህሌት እዳረት አምሪካ ዲብ ዮም 23 አቁስጡስ ናይ 2021 እት መስኡል ሀይአት አርካን ናይ ውዛረት ድፋዕ ኤሪትርያ ከምሳሉ መኔዕ ነስአ። እዜ ብዙሕ ለእሊ ናዩ ለመድሙን ናዩ ትርእዮ እንደ ህሌካ መኔዕ ነስአ ቱ ለልብል እንዲኮ ብዙሕ እሊ ያኒ ብዙሕ ለሸሬሕ ከማን እስሙ ሽኖ አለቡኒ። ሳልሳይት ለንርእያ እሊ ቀደም እሊ ቀራር እሊ ንስአቶም፣ ምስል እሊ ቀራር እሊ ንስአቶም ዝያደት ለልትወሰክ ቀራር ከም ሀላ ከማን እሻረት ሃይባም ዐለው። እሊ ሄኒ ርኢስ እግለ መክተብ ናይ እሊ ፈሬዕ ክብት ወይ ከ ትሬጀሪ ለልበሀል ናይ አምሪካ፣ ያኒ እሻረት ሀበዩ፣ ያኒ እጃዘት ሀበዩ ዲብ ረአስ ኤሪትርያ እንዴ መጽናዕቲ ወዳ እግል ከምሳሉ ቀራር እግል ልንሰእ በህለት ቱ። እሊ ቀራር እሊ ሄኒ ብዮም 12 ኖቨምበር ናይ 2021 ዲበ ደውለት ተረከዘት ወለ ዲብ አፍራድ ለትብሎም ህሌከ? እሊ ዘ ዲብ አርበዕ መአሰሳት ናይ ደውለት ኤሪትርያ ለረከዛቱ። ምስሉ ከማን ክልኦት ውቁላም ሰብ ሰልጠት ዲቦም ለትፈረደ መኔዕ ቱ በህለት። እለን መአሰሳት እለን እዘ እንርእየን እንተ ህሌነ ለእግዳ መአሰሳት ናይ ዐማር ናይ ኤሪትርያ ተን በህለት ቱ። እሊ ሄኒ እዘ ካልእ ዶል ሸሬሕ ለለትሐዝዮ ኢኮን፣ ከምሳል እተ መእተይ ለሸርሐናሁ ብዙሕ ለትፈናተ ቀደም እለ ለዐለ አስባብ፣ ያኒ ናዩ መዋሰለት ናይለ ቀደም እለ ለዐለ አጀንዳት እንዴ ኢገብአስ ይተርፍኒ በህለት። ግረ እሊ ኩሉ ድድ ኤሪትርያ ለገብእ መኔዕ እብ እድንያይ ቃኑን ከብቲሁ ከወተ። ሀደ እለን ኩለን አሳልካልና ናይ ምጅልስ አምን እበ ሚሳቅ እግል ኢተቀድር። ላኪን እግል ኩለን እለን ለትፈረዳያ እምብለን ለህሌና ምን ሰነት 2009፣ 2011፣ 2014፣ 2018 ወደ 21 ነስተማል ሀለካ እንግልና ዲበ ዕስ ናይ ቃኑን እድንያ እንደ ከሬና ምን እንቀይመን ጊሙመን እንተ ዲበ ወረቀትከ ከፎ መስል ራትዕ ቱ፣ ግቡእ ቱ። እዚ ህተን ከምሳል ለዲበ እንደ ካፈልነ ለርኤናሀ ለናይ መጅልስ አምን ለሚሳቅ ኖሱ ለመጅልስ እግል ሰላም ወመስኩበት ናይ ዐለም ለተንክፍ መዋዲት ያሄኒ እግሉ እግል ልክራዕ ያሄኒ እግሉ እግል ለአብጥር እንደ ትበሀላ እብ እኩብ እሊ ዘ ዲበ ሚሳቅ ናዩ ኩለን ድወል ለትሰማምዐያ ዲቡ በህለት ቱ። እዘን ለሚሳቅ ሐቅ ቃኑኒ ተ ለልሀይቡ። እብ ማደት 24 ረኤናሃ ምን ገብእ እግል ምጅልስ አምን እግል ከምሳሉ ምስዳር እግል ልንሳእ እጃዘት ለህይቡ። እሊ ምስዳር እሊ ሄኒ እብ ምዕራፍ 7 ለትበህል ናይላ ሚሳቅ እብ ምን 39፣ ምን ማደት 39 እስክ 50 ለህለ ማዳት እቡ ለትፈናተ ምስዳር እግል ልንሳእ ቀድር በህለት። እዚ እሊ ምስዳር እሊ ነስእ እንዴ ሀላ፣ ለምስዳር ዲበ ሚሳቅ ከም ሐቅ ቃኑን ሀላ። ላኪን ለእግቡይ ለምስዳር ነስእ እቡ ስያሰት ተአተ ዲቡ። እዚ ሰይሶ እግል መናፍዕካ እንዴ ቤልካ። ለዳይሚን ዕድውየት ለቦም ድወል ለቤናሆም እግል ስያሰት ካርጅየት ናዮም፣ እግል ሒለት ናዮም፣ እግል ለትፈናተ አስባብ ዲብየ መዓላሁ ለውዑሎ በህለት። እሊ እዜ ምስል አግደ ሀደፍ ናይላ ሚሳቅ ኩለን ድወል ምስል እንዴ ሐብረያ፣ ምስል እንዴ ትመስነያ፣ ምስል እንዴ ትፋሀመያ፣ እግል ዐለም ለሳድፍ መሻክል ምስል እግል ለትጋመያ እግል ልባልሕዉ ቱ ለሀደፍ ናይላ ሚሳቅ። እዘ ላኪን ለሀደፍ ብዙሕ ስያሳት ለአተ ዲቡ በህለት ቱ። ወእሊ ሄነ ዲብ መዓላሁ እግል ልውዐል ወድዩ በህለት ቱ። ካልኣይት ድወል እበ ማደት ናይ 25 ናይለ ሚሳቅ ለቤልናሁ፣ እግላ እብ ምጅልስ አምን ለልትሀየብ ቀራር እግል ለአሕተርማ ዋጅብ በን በህለት ቱ። ያኒ እግል ለአሕተርማ ልትገብአን። እግል ለአሕተርማ፣ እግል ለሐሽማሁ ወጅበን። እግል ለሐሽማሁ ወጅበን በህለት ቱ። እሊ ሄኒ ዜድ ምስላ ዕድውየት ናይለ መጅልስ ነስእ እንዴ ህሌከ፣ ሐተ ምና ለትሀየበከ ሚሳቅ ወያ ሄኒ እግሉ እግል ተአሕተርም ከምሰልቱ እንዴ አከድካቱ ዲበ እሊ ለተአቴ። እዘ ላኪን እሊ እበ ገበዩ ቃኑንየት ለገይስ ቱ በህለት ቱ። እበ ቃኑን ክምሰሉ ቱ፣ ላኪን ዲብ መናፍዕ ናይ ሲያሰት መናፍዕ ናይ ሲያሰት ላኪን እሊ እዜ ምና ዕልበ ዕድውየት ወለን ሐቅ ቪቶ ለበን ለፍንቱያት ሐምስ እተን ለነስአሁ ለትፈናተ ናይ ሲያሰት መባጥር ሀለ በህለት። ኤሪትርያ ከም ዕዱ ናይለ መነዘመት እንርእያ እንተ ህሌና፣ ምስል ካልኦት መስንያመ ድወል እንደ ገብአት፣ እግለ መባጥር ናይ ኤሪትርያ ለሰዱ ወመባጥሮም ለሰዴ፣ ያ ሐተ ለመስል መባጥር ቦም ለድወል ምስሎም እንደ ገብአት፣ እለ መነዘመት ለዕድውየት ናያ እግል ቲፋሕ። ወእሊ ሶት እበ ሐምስ ሌጠ ልትሀየብ ለህላ እግል ልወስክ። ለትፈናተ ጅህድ፣ ምስል ብዕዳም እንደ ገብአት ለትፈናተ ጅህድ ወደ ህሌት፣ ለጅህድ ፍናሃየ ገሌ ፍረ ከም ለመጽእ ንጸበሩ። ኢንሻአላህ። እሊ ለኢራትዕ መትነፍዖት ናይላ ሐቅ ቪቶ ልንብሎ ለህሌና ቱ በህለት። ምነ አግደ አስባብ ለሰየሶት ወለ ቀራራት ናይላ ሚሳቅ እብ ገበዮ እግል ሊግስ ለዐንቅፉ ለህላ ለኢራትዕ መትነፍዖት ናይላ ሐቅ ቪቶ ናይላ ዳይማም ሐምስ ዕድውየት ለቦም በህለት። ምጅልስ አምን ጽላልካ እንደ በዴካሁ፣ እት ናይካ ሲያሰት ወዲብ ናይካ መንፈዖት። ዲበ እብ በንበን ለገብእ ሄኒ። ዲበ ቃኑን ዶል እንርእዮ፣ እበ ቃኑን ዶል እንቀይሞ፣ እንዲ በንበን ለነስአሁ ከሆ መስል። እብ በንበን ለገብእ ከምሳል ትንክፍ እቡ ለዐልኮ በዲርመ፣ ለመበገሲ ልትፈናተ፣ ለመበገሲ ናይ እሊ በንበን ለገብእ ቃኑን ናይ፣ እግል መሰል፣ ድንያይ ማግኒትስኪ፣ ቃኑን ማግኒትስኪ እንብል ዐልነ። ማግኒትስኪ ዝያድ ምን ተአበርሀ እግልነ፣ መሰለን፣ ዲብ ብዝሓት ድወል እንሰማ፣ ዲብ ሱርያ፣ ዲብ ቀደም ዲብ ሊብያ፣ ዲብ ኤሪትርያ፣ ማ ምን ስሙ፣ ዲብ ብዙሕ ደውለቴኒ፣ ሚ ቱ ለቃኑን ቃኑን እሊ፣ ሚ ቱ ለቃኑን ከምሳል አሳስ ናይ መበገሲዩ እንርእዮ እንደ ህሌና፣ ፈቀጥ እግል ዲብ ሐቴ ደውለት ለጀራ መሻክል አምሪከ ዲቡ ምስዳር እግል ትንሰእ ሰበት ሐዜት ቱ ለአፍገረቱ። ሰነት 2012። ላኪን ሐሬ እድንያይ ለልብል ስሜት ወሰከት ዲቡ። በዲር ቃኑን ማግኒትስኪ ሌጠ ልበህል ዐለ። ሐሬ እድንያይ ቃኑን ማግኒትስኪ ትበህለ በህለት። እዘ እተ ትፈናተ ድወል ወአፍራድ እተ ትፈናተ ወቅት ብዙሕ ከምሳልሁ ለመስል፣ ከምሰል ናይ ኤሪትርያ ለመስል ለትፈናተ መኔዕ ናሰእ ሀለ በህለት። እዘ እበ እድንያይ ቃኑን፣ ምቅያስ ናይ እድንያይ ቃኑን ንርእዮ እንተ ህሌና፣ ቃኑን ናይ ደውለት ምነ ግን ናያ፣ አው ምነ ሕዱድ ናያ በረ ፈዓልየት አለቡኒ። እዚ እብ ናይ ከርስከ ቃኑን እንደ ትነፈዐከ ዲብ ካልእ ደውለት እክልከ ለትገብእ፣ ስያደተ ለአትሐሸመት ደውለት ከምሳሉ ምስዳር እግል ትንሰእ፣ ለቃኑን እሊ ምነ ሕዱድ ለልሐልፍ ኢኮን። ናይ ከርስከ ቃኑን ቱ ሌጠ እምበር፣ እግሉ እንደ ከም መበገሲ እንደ ትነፈዐከ እግል ካልእ ምስዳር ትንሳእ ለልአጅዝ ኢኮን። እዘ እሊ እብ እድንያይ ቃኑን ወእብ እድንያይ እትፋቅያት እንርእዮ እንደ ህሌነ፣ ለአወላይት እትፋቅየት ለሚሳቅ ናይ መነዘመት ምጅልስ ቅራን ትበህለት። እሊ ምነ አግደ መባዲእ ናይ እሊ ሚሳቅ እሊ ስያደት፣ ስዉይ መሳዋት ናይ ድወል፣ ድወል ኩለን ሐተ ከምሰልተን፣ ሐምቅ ወትሩድ ከምሰል አለበን፣ ዲብ እሊ ምስል እብ ሕሽመት እግል ልንበረ ከምሰልበን፣ ከምሰሌሁመ እት ናይ ከርስ ስያሰት ብዕዳት ድወል እዴህን እግል ለአትያ ከም አለበን፣ ቀራር ስያድ እግል ትንሰእ ለገብአት ደውለት ናይ ቀራር ስያድ እግል ትንሰእ ሐቅ ከምሰልበ፣ ሕርያን ሕር እግል ትንሰእ ሐቅ ከምሰልበ፣ ናየ መነዘማት እብ ከፎ ተቀይሞም፣ ናየ ስያሰት እብ ከፎ ተቀይማ፣ እሊ ሐቅ ናይላ ስያድየት ለበ ደውለት። ካልእ ድወል ለመሻክለን እብ ሕሽመት ወእብ ምስንዮት እብ ሙፋሀመት እግል ልፍትሓ እንዲኮ ሒለት እግል ኢትነፍዓ። ወእሊ እንርእዮ እንደ ህሌነ ሄኒ እሊ ናይ በንበን መነዕ እንርእዮ እንደ ህሌነ ሒለት ቱ። ግለ ደውለት እሊ ኢትውደይ ወእሊ ውደይ፣ ቀስብ ቱ እሉ ትወደ ዲበ ህሌከ። እሊ ዘ ህቱት እሊ እግለ ኢትመትነፍዖት ሒለት ለልብል መባዲእ ናይላ ሚሳቅ እግሉ ከይድ ሀለ በለት። እግሉ ከይድ ሀለ በለት። ለትፈናተ ቀራራት እግል መሰል እዘ እሊ እት ሰነት 1948 ለፈግረ እድንያይ ቀራር ሕቁቅ ወድ አዳም ለትፈናተ ሕቁቅ ሀለ እግሉ። እሊ ሕቁቅ እሊ ሄኒ ወሰክ እትፋቅያት ለገብአ ከማን እግል እሊ ሕቁቅ እሊ ዝያደ ደግፉ። እሊ እዘ እግል ዎሮ መነዕ ናይ ሰፈር ወድ እንድሌከ ሕቁቅ ናይ ዎሮ ምነ ሕቁቁ እግሉ ትከይድ ህሌከ በለቱ። ብዙሕ እግሉ ለመስል እብ ቀራራት ምጅልስ ዓም ናይ ምጅልስ ቅራን ረኤና ምን ገብእመ፣ ተትፈናተ ሰኖታት ለአፍገረዩ፣ እሊ እተ ሚሳቅ ለሀለ መባጥር እግሉ ለልአይድ ቀራራት ናይ ምስንዮት፣ ናይ ዐቦት፣ ለትፈናተ ቀራራት በህለቱ። ከም ደውለት ለገብአት ደውለት ሐቅ ናይ መጠዋር በ። ወእግል እሊ ሐቅ መጠዋር እሊ እብ ለትፈናተ አጀንዳት ናይላ መነዘመት፣ እግል መሰል እለ አጀንደት 2030 ለትትበህል ናይ ዳይም መትቀዳም፣ አህዳፍ ዳይም መትቀዳም፣ እሊ ምነ አግደ መታክል ናይ ዳይም መትቀዳም እሊ በይን ለልትነሰእ መኔዕ። ለእኑ እሊ መኔዕ እሊ ዲብ ለትፈናተ መአሰሳት ናይ ዓፍየት፣ ናይ ከደማት፣ ናይ ማይ፣ ናይ መድረሰት፣ ናይ ተዕሊም። እብ ዓመት ከደማት እጅትማዕየት ለእንብሎ። እግሉ እብ አሉታይ ገበይ እግሉ ጨቀጥ ወደ ዲቡ ለአዝዮ። ወለአዝዩ በህለቱ። ዘመን ደሐን ምን ህሌና ንኢሽ ግን ንቀድ አተላሌ። ኦኬ። ብና። እሊ ዘ ቀራራት ናይ ምጅልስ አምን ናይ ሸፋግ ወዴናሃ ኩሉ ኢተንከፍናሁ። መፈወድየት ሕቁቅ እንሳን በዲር እስክ 2006 ቤት ጎማት መፈወድየት ትበህል ዐለት፣ ሐቆ 2006 ሄኒ ቤት ጎማት ሕቁቅ ወድ አዳም ለትትበህል ለአፍገረቱ ለትፈናተ ቀራራት እግል እሊ በንበን ለልትነሰእ፣ እብ ድወል ለልትነሰእ መኔዕ ቃኑን ከምሰል ኢኮ፣ እግለ ሚሳቅ ናይ ምጅልስ አምን ከምሰል ከይድ ወከምሰል እግሉ ኢለሐሽም፣ እግለ መባድእ ለእግለን ቤና እግለን ከምሰል ከይደን ተትፈናተ እዋን ለአፍገረዩ ቀራራት ሸርሕ በህለት። እሊ ቀራራት እሊ ሐሸሞት ናይላ ስያደት ናይላ ደውለት፣ ዲብ ናይ ከርስ ስያሰታ የአትአተዮት ናይ እደያ ሄኒ ዲቡ ተደኩል ለኢውድየት ለመስል ብዙሕ መባጥር ለከይድ ቱ። እሊ አግደ መስደር ናይ ጨቀጥ እት ረአስ ድወል ብንየተን ካምለት ሕርያነን እግል ኢልንስአ፣ እግል ተቀድም ምስዳር እግል ኢሊጊሳ ብዙሕ መሻክል ሳድፈን በህለት ቱ። ካልእ ምን እሊ መጅልስ በርዱ እሊ ቤት ጎማት እሊ ለአፍገረዩ ቀራራት ዕድውየት ናይ መነዘመት ምጅልስ ቅራን ለገብአ ድወል እግል ከምሳል እሊ ለመስል ቀራራት እዕትራፍ እግል ኢልሀባ ወዲብ ዐደን እግል ኢልነፍዛ ለልብል ቀራራት ከማን እፍጉር ዐለ በህለት ቱ። ካልእ ወራታት ናይ ፍንቱያም ተቃሪር ለከትቦ ወይ ኬትበት ተቃሪር ናይ እለ መነዘመት ረኤና ምን ገብእ፣ ምን ድወል እብ አስእለት ለጀምዐው ለትፈናተ ሐብሬ፣ ኩለን ድወል ዲብ እሊ፣ እግል እሊ ናይ በይን መኔዕ ከምሳሌ ለአይደ ዲብ ተቃሪር ናዮም ተትፈናተ እዋን ሻርሓም ህለው በለት። ካልእ መባጥር ናይ ድወል ኖሰን፣ መባጥር ናይላ ዕድውየት ናይ መነዘመት ምጅልስ ቅራን ለገብአየ ድወል፣ እብሊ ናይ በይን መኔዕ ለተንከፈያ ብዝሓት ተን። መባጥር ናየን እንርእዮ እንተ ህሌና፣ ኩል ዶል ዋድሕ ቱ። እሊ ቃኑን እግል ስያደት ናይ ደውለት ከምሰል ከይድ፣ እግል ሚሳቅ ናይለ መነዘመት ከምሰል ከይድ፣ ወተትፈናተ ወቅት እግል ልብጠር ከምሰል ቡ፣ እግል መሰል መባጥር ናይ ኢራን እግል ንርኤ እንቀድር፣ መባጥር ናይ ኪዩባ እግል ንርኤ እንቀድር፣ ወካልኦት እግለን ለመስለ በህለት ቱ። እዜ እሊ መባጥር ናየን ሌጠ እንዴ ኢገብእ፣ ከም ቀራር እበ መጅልስ ናይ መነዘመት ምጅልስ ቅራን ለተትፈናተ አውቃት ቀራር ለአፍገረ ዲቡ ዎሮ ምነ አግደ አርእስ ቱ በህለት። ካልእ ዲብ ደንጎበ እግል ንርአየ ለንቀድር እድንያይ መሕከመት። እተን ዲበን እግል እምጸአካ፣ እቲ መሰለን እሊ ዲብ ለገአት ትግበእ ደውለት ዲብ አትፈረደ ምን ገብእ፣ ለትፈናተ መነዘማት ህለያ፣ እተ ክምሰልሁመ እድንያይት መሕከመት ህሌት። ሐተ ደውለት እምበል ለገአ ልግበእ ለኢወዐለቶ ለኢወዴቱ ክእነ እንዴ ትሸርሖ ገነ ጸንሐከ ዲብ ደንጎበ ባጽሐ መለነ። እድንያይት መሕከመት ዲብለ ዶራ ሚ ቱ? እድንያይ መአሰሳት ለእምብለን እለን መነዘማት እንሳንያ ወይ ለእምብለን ብዕድ ብዙሕ ክንስመ እንቀድር። እተን ከማን ዶር በን ዲእለ ናይ ኤረትርያ አምነስቲ ኢንተርናሽናል ቤልከ ምን ገብእ፣ ሁማን ራይትስ ዎች ቤልከ ምን ገብእ፣ ኩለን እብ ከፎ እግል ትዳፌዕ ምን ትቀድር እሊ ሐተ ደውለት ክመ ለቤልካ ብዕደት ተላይ ናያ እግል ትግባእ አው ሄኒ ህተ ለተሐዝየ ሌጠ እግል ትውዴ፣ ክም ጅናን ወሽእ ለውዴ እለ ኢትውዴ ለልብላ። ዶር ናይ እድንያይት መሕከመት ሚ ቱ? ዶር ናይ እለን መአሰሳት እለን ህዬ ዲብ በርሀኖት አው ዲብ ወድሖት ናይ እሊ ጋር እሊ ሚ ቱ? ሐተ ምነ አድዋር ምነ ዶር ናይ መነዘመት ምጅልስ ቅራን እንሸርሕ ለዐልነ፣ እበ ምጅልስ ናየ ልግበእ ወእበ ትፈናተ ናየ መነዘማት ተትአፈግሩ ተቅሪር ልግበእ ወእተ ለትነስኡ ቀራራት፣ እዜ ለሒለት ናይለ ቀራራት ትትፈናተ። ቀራር ናይ ምጅልስ አምን ምን ገብእ ለተንፊዝ ናዩ አይ ደውለት እግል ትነፍዙ ላዝም ትትጀበር። ቀራር ናይለ መጅልስ ዓም ረኤና ምን ገብእ ላኪን ናይ ተንፊዝ ብዙሕ ሒለት አለቡኒ። ላኪን ከም መብጠር ናይለ መነዘመት ዋድሕ ቱ። እሊ እግል ስያደት ከምሰል ከይድ፣ ወእግለ ቃኑን ወለ ሚሳቅ ናይለ መነዘመት ከምሰል ከይድ፣ እግለ እዘ ቀደም ቅሩብ ትንኮፈ ለዐልኮ ምን ለትፈናተ ድወል እብ ገበይ አስእለት ለተአከበ ሐብሬ ለቤልኩ፣ ምን ድወል ሌጠ እንዴ ኢገብእ፣ ምን መነዘማት ናይለ መነዘማት ምጅልስ ቅራን ለተአከባመ ሐብሬ ዐለ። ወኩለን እለ መነዘማት እለ እግል እሊ ዲብ ሽቅለን ብዙሕ መታክል ከም ወደ እግለን፣ እግል መሰል መነዘመት ትጃረት እግል ንርኤ እንቀድር። እዘ ትጃረት ኩለ ዐለም፣ ክል ደውለት ተ ምስል ክል ደውለት እግል ትጃረት ትውዴ ሐቅ ቱ፣ ወእግል ተጠውር ወእግል ተቀድም ከማን ዶር ዐቢ ቡ በህለት። እዘ መኔዕ ገብአ ምን ገብእ፣ በንኪ ናይ ደውለት ፍላን እስክ ደውለት ፍላን ግሩሽ ኢልሓልፍ። በንኪ ክኒ ኢልውዴ፣ እሊ ዐፍሽ ምን ደውለት ፍላን እስክ እተ ደውለት ካልአይት ገይስ፣ እለ ጣኢረት እለ ኢተአብጽሑ ያ ሄኒ ዲበ ወሳኢል ናዩ ከማንስ መኔዕ ወጨቀጥ ወዴ። እግል መሰል እዘ እሎም ኬትበተ ቀራራት ናይላ መነዘመት ለቤናሆም፣ ሐተ ምነ ወደዋ ናይ ሐብሬ አከቦት ሚ ተ ዲብ እሊ ናይ ኮቪድ ወቅት ዐለም እብ መዓወነት ወእብ ሰዳይት ለትነብር ዲቡ ብዙሕ ጨቀጥ ሳድፋ ዲብ ህለ እዋን፣ ለተእሲር ናይ እሊ መንዕ እሊ፣ እሊ ናይ በይን ከፎ ቱ ለልብል ናይ ሐብሬ አከቦት ሐቴ መጽናዕቲ ወደው በህለት። ዲብ እሊ እዜ ለተእሲር ብዙሕ ከምሰል ዲብ ድወል ጨቀጥ ከምሰል ወደ እግል መሰል ምጽአመ ለዐለው ሐቴ ቻይና ለሀበቱ ሰዳይት እግል ኩባ ናይ ማስክ ልግባ ናይ መመርመሪ ለትፈናተ በህለት። ለእግል ታብጽሐ ዐለት እግላ መርከብ ሸሪከታ ዲብ አሜሪካ ስጅልት ሰበት ገአት፣ አሜሪካ ዲብ ኩበ ማኔዕ ሰበት ሀለ፣ እለ ዐፍሽ እሊ እግል ትርፍዔ ልትአጀዝ እግልኪ ቤለት። ዐሻን ክደ እለ ዐፍሽ እሊ እግል መሳዐደት ናይ ሸዐብ ኩበ እግል ልውዓል ለዐለት እግሉ፣ እግል ልብጻሕ ኢቀድራኒ። ኢቀድራኒ። እለ ዘ ምን እግል መሰል ለአምጸናሁ ተእሲር። እተ እድንያይ መሕከመት ለቤልከ፣ እድንያይ መሕከመት እብ በይን ለልትነሰእ ቀራራት ናይ ድወል እበ ከስስ፣ እተ ትፈናተ አውቃት ለሀበቱ ጎማት ናይ ቃኑን ሀላ ውሳነ ሀላ። ቀራር ሀላ። ቀራር ሀላ። እዘ እግል መሰል እሊ ዲብ ቅድየት ናይ ኒካራግዋ፣ ቤን አሜሪካ ወኒካራግዋ ለዐለ ክላፍ፣ ዲቡ ለሀበቱ፣ አሜሪካ ድድ ኒካራግዋ ለነስአቱ ምስዳር ቃኑኒ ክምሰል ኢኮን። ወእግል ኒካራግዋ ናይ ግሩሽ ከሐሰ እግል ከሐሰ እግል ተሀባ ክምሰል ልትወጀባ ምነ ነስአቱ ውሳኔ ኦሮት። እሊ ውሳኔ እሊ ላኪን እግል ዲብ ፍዕል ለውዓል ገብአ ምን ገብእ፣ እብ ገበይ ምጅልስ አምን፣ እብ ገበይ መነዘመት ምጅልስ አምን እግል ልሕለፍ ህሌቱ። ምጅልስ አምን አሜሪካ ቪቶ ባዲ ዲበ ከርዐቱ። ዲብ እለ አብጠረቱ አሜሪካ። እለ ዘ ምነ ግዳ አምሳላቱ። ካልኣይት ዘ ዲብ 2018 መሰለኒ እንግሊዝ ወክድ እንዴ ከልስ ምንነ ገይስ ሀላ። ሻብ እብራሂም ዐብዱ፣ እበ እግል ሀብካና አርእስ ፋይሐታ ሐብሬ እግል ነአምር እቡ ብዲብና፣ ኩልና ሄኒ እግል ንፍሀሞ፣ እግል ነአምሮ፣ እግል ንቅረእ እቡ። ዝያድ ሄኒ እብ ተዐሙቅ እግል ነአምሮ ብዲብና፣ እግልሚ ክል ዶለት ሄኒ ስያሰት እንዴ ተሓበረት ዲበ ለልትነሰእ ቀራራት፣ ተላይ ናይ ብዕዳም አው ተለይቶ ናይ ብዕዳም እንዴ ገአካ አሰሮም እግል ቲጊስ፣ ናይካ እግል ኢትፈክር፣ ናይካ እግል ኢትሕሰብ፣ እግል ኢትዕበ ወእግል ኢትጠወር ለገብእ ቱ። ሹክረን። ድራሰት ሰኔት ወሐብሬ ሰኔት ሀብካና፣ አነ ሐምደካ። ሓይሳም ወሓይሳት መተቅብለትና ምስል ሻብ እብራሂም ዐብዱ፣ ጌምያይ ቃኑን ዲብ ውዛረት ካርጅየት ለወዴና መቃበለት ዲለ ታመት ህሌት። አስክ ብዕድ ጋሻይ ንትራከብ። ደሐን ወሰላመት።